ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଉମ୍ମିଦ କରୁଛେଁ ସଭେ ବଢ଼ିଆ ଥିବେ। ମୁଇଁ ବି ପୁରା ମସ୍ତ ଅଛେଁ। ତ ଆଜି ହଉଛେ ଗୁଦେରପାଲିର ଦୁର୍ଗା ପୂଜାର ଲାଷ୍ଟ ଦିନ। ତ କିଛି ମାନେ ମା'ଙ୍କର ପ୍ରସାଦ ଦଉଛନ୍ ବୋଲଛନ୍, ସେଟାକେ ଖାଏମା। ଆରୁ ମାନେ ଚାନ୍ଦ ଟିପାଟା ବି ହେସି, ତ ସେଟା ଦେଖମା। ଆଉ ଯାହା କିଛି ବି ହେବା, ରାବଣ ପୁଡ଼ି ସବୁ ତମକୁ ଦେଖାମା। ତ ଭିଡ଼ିଓର ଲାଷ୍ଟ ଯାକ ବନି ତ। ଆଉ ଯଦି ଭିଡ଼ିଓ ତମକୁ ଭଲ୍ ଲାଗ୍ବା, ଭିଡ଼ିଓକେ like, comment, share and subscribe କରିଦେବ। ତ ଇହାଦେ ଚାଲ ଯିମା, ଟିକେ ପ୍ରସାଦ ଖାଇଦେମା ଆର୍ ତାରପରେ ଦେଖମା କାଣା କାଣା ହଉଛି ଯେ। ଇଟା ଦେଖ, ଅନ୍ନ ପ୍ରସାଦ ଦଉଛନ୍, ଯେନ୍ଟାକି ଆମେ ଖାଇ ଆସିଛୁଁ। ଅନ୍ନ ପ୍ରସାଦ ଖାଇ ଆସିଛୁଁ ଇହାଦେ। ଆର୍ ଇଟା ଖାଇ ସାରଲା ପରେ ଯିମା ଦେଖି, ତାର୍ ମାନେ ଚାନ୍ଦ ଟିପା କେଟା ହେବା ବୋଲଛନ୍, ସବୁ ଦେଖି ଯିମା। ଯେନ୍ଟାକି ରାବଣ ପୁଡ଼ାବାର ଆଘନୁ କରସନ୍, ତ ସେଟା ଦେଖି ଯାଉଛୁ। ତ ଚାଲ ଦେଖମା, ତମକୁ ବି ଦେଖାମା କାଣା ହଉଛି। ତ ଇଟା ଆମେ ରାବଣ ପଡ଼ିଆ ଆଡ଼େ ଆସିଥିଲୁ, ଆର୍ ଇଟା ରାବଣ ବନାବାରଟା ଚାଲୁଛେ, ମାନେ ବମ୍ ଲଗଉଛନ୍। କେତେ ବମ୍ ଦେଖି ପାରୁଥିବ, ବହୁତ ସାରା ଲଗଉଛନ୍ ଇଟା ରାବଣରେ ଇହାଦେ। ଆଉ ଫାଇନାଲି ଆମେ ଇଟା ପଲେଇ ଆସ୍ଲୁନ, ଯେନ୍ଟାକି ଚାନ୍ଦ ଟିପି ଇନୁ ପୂଜା କରା ହଉଛେ। ହେ ନଡ଼ିଆଟେ ଯେନ୍ ଅଛେ, ତାହାକେ ଗଛରେ ବାନ୍ଧବେ ଆଉ ତାହାକେ ପଥର ମାରିକରି ଝଡ଼ାବାର୍ ଅଛେ। ଯେ ସେ ନଡ଼ିଆକେ ପକେଇ ପାରବା, ତାହାକେ ଗାଁ ସାରା ବୁଲାବେ। ତ ଇଟାକେ ପୂଜା କରା ହଉଛେ ଆର୍ ନଡ଼ିଆକେ ବନ୍ଧା ହେବା। ତ ଦେଖ, ଇଟା ନଡ଼ିଆ ବାନ୍ଧୁଛନ୍ ଆର୍ ହେ ନଡ଼ିଆକେ ଯେ ପଥର ମାରିକରି ଝଡ଼େଇ ପାରବା, ମାନେ ତଲେ ପକେଇ ପାରବା, ତାହାକେ ଗାଁରେ ବୁଲାବେ। ତ ଚାଲ, କାଣା ହଉଛେ ଦେଖମା, ଭିଡ଼ିଓରେ ଲାଷ୍ଟ ତକ୍ ବନି ତ। ସୋ ଫାଇନାଲି ଇଟା ଦେଖ, ନଡ଼ିଆକେ ବାନ୍ଧିକରି ପଥର ମାରବାର୍ ଲାଗି ଲାଗିଗଲେନ। ପଥର ମାରବେ ସଭେ। ଦେଖ, ପଥର ମାନେ ମାରୁଛନ୍, ନାଇଁ ସେଟାକେ ମାରି ପାରଲି। ଏନ୍ତା ସମସ୍ତେ ଟ୍ରାଏ କରବେ, ଯାହା ଯେ ପକେଇ ପାରବା ନଡ଼ିଆକେ, ତାହାକେ ଗାଁ ସାରା ବୁଲାବେ। ଦେଖମା କିଏ ପକେଇ ପାରୁଛନ୍। ସମସ୍ତେ ମାରବାର୍ ଲାଗି ଲାଗିଛନ୍ ପଥର। ଦେଖୁଁ। ଯେତେ ଲୋକ୍ ମାରଲେ ବି କାହାରି କରଟା ସେ ନଡ଼ିଆକେ ବାଜି ନା ପାରବାର୍। କିଏ ମାରି ପାରୁଛନ୍ ଦେଖମା, ତାହାକୁ କେନ୍ତା ଗାଁରେ ବୁଲା ଯାଏସି ଯେ ଆପଣମାନଙ୍କୁ ବି ଦେଖାମା। ଏନ୍ତା ଆମର୍ ଗାଁ ଗହଲି ଆଡ଼େ କରାଯାଏସି ଭାଇ। ସହେଲାରେ କେନ୍ତା କରସନ୍ ତ କହି ନା ପାରେ, ଆମର୍ ଇଆଡ଼େ ଏନ୍ତା କରାଯାଏସି, ମାନେ ତାର୍ ରୀତିନୀତି ଏ। ଆଉ ଇ ଭାଇଟା ଦେଖ ଯେନ୍ ଅଛନ୍, ଇ ଭାଇଟା ପଥର ମାରିକରି ନଡ଼ିଆକେ ତଲେ ପକେଇଲେ। ମୁଇଁ ତ କ୍ଲିପ୍ ନେଇ ନା ପାରଲି, ମାନେ ସୁଟିଂ କରି ନା ପାରଲି। ବାକି ବ୍ୟାକଗ୍ରାଉଣ୍ଡରେ ଯଦି ଆବାଜ, ଭଏସ୍ ଓଭର ଦଉଛେଁ, ବ୍ୟାକଗ୍ରାଉଣ୍ଡରେ ଯଦି ଆବାଜ ହେଉଥିବା ମାଫ କରବ, ଛୁଆମାନେ ରଡୁଛନ୍। ଆଉ ଇ ନଡ଼ିଆଟା ଇ ଭାଇଟା ପକାଲେ ବେଲେ ତାହାକୁ ଇହାଦେ ଗାଁ ସାରା ବୁଲା ହେବା। ଚାଲ, ଭିଡ଼ିଓରେ ବନି ତ। ଆଉ ଦେଖ, ଇ ଭାଇକର୍ ମୁଡ଼େ ଇଟା ପଗଡ଼ି ବାନ୍ଧିକରି ତାହାକୁ ଗାଁ ସାରା ବୁଲା ହେବା। ମୁଇଁ ତ କ୍ଲିପ୍ ନେଇ ନା ପାରଲି, କାଁ କର୍ମା, ଅଚାନକ୍ ମାରିଦେଲି ବେଲେ ସବୁ ତ ସୁଟିଂ କରି ନା ହୁଏ ବେଲେ ସୁଟିଂ ନା କରିନ। ତ ଚାଲ ଦେଖମା କାଣା ହଉଛେ। ଯଦି ଭିଡ଼ିଓ ଭଲ୍ ଲାଗ୍ବା, ଭିଡ଼ିଓକେ like, comment, share and subscribe କରିଦେବେ। ଆର୍ ଗାଁ ଗହଲିରେ କେନ୍ତା ଦୁର୍ଗା ପୂଜା ହେସି ଯେ ଦେଖୁନ୍, ଆଉ ଆପଣମାନଙ୍କର ଆଡ଼େ କେନ୍ତା ହେସି ଯେ କମେଣ୍ଟ କରବେ। ଆପଣଙ୍କର ଆଡ଼େ କେନ୍ତା ଦୁର୍ଗା ପୂଜା ହଉଛେ ଯେ କମେଣ୍ଟରେ ସିଓର ଜଣାବେ। ଆଉ ଇଟା ଦେଖ, ସେ ଭାଇ ଘରକୁ ନିଆ ହଉଛେ ବଜା ବଜାତି, ଗାଁରେ ବୁଲା ହେବା। ସମସ୍ତେ ଗୋଡ଼ ଧୁଇବେ ସେ ଭାଇ ଘରକୁ। ତ କାଣା ହଉଛେ, ଭିଡ଼ିଓରେ ବନି ତ। ଆଉ ଇଟା ତାହାକୁ ଦେଖ, ଗୋଡ଼ ଧୁଉଛନ୍ ସମସ୍ତେ, ମାନେ ସମସ୍ତଙ୍କର ଘରେ ଏନ୍ତା ରୀତିନୀତି ଅଛେ, ସମସ୍ତେ ଗୋଡ଼ ଧୁଇସନ୍। ତ ଆଗରେ ଦେଖି ପାରୁଥିବେ, ଯେନ୍ଟାକି ରାବଣକେ ଗାଁ ବୁଲଉଛନ୍, ଟିକେ ଟିକେ ଦିଶୁଥିବା, ପାସ୍କେ ଯାଇକରି ଦେଖଉଛେଁ, ଚାଲ। କହି ତ ନା, ବଜାଲେ କିଛି ନା ଶୁଭେ, ଖାଲି ଦେଖାମା। ତ ଇଟା ରାମ ଲକ୍ଷ୍ମଣକୁ ଦେଖ ବୁଲଉଛନ୍ ଇଟା। ମାନେ ଆଦିବାସୀ ନୃତ୍ୟ କାଣା ହେସି ଯେ ତ ମୁଇଁ ତ ନାଇଁ ଜାନି। ତ ରାମ ଲକ୍ଷ୍ମଣକୁ ବୁଲା ହଉଛେ। ତାରପରେ ତ ବାହାରି କରି ସିଧା ଯିମା ଆମେ ରାବଣ ଦରବାର, ଯେନ୍ଟାକି ବନିଛେ, ରାବଣ ପୋଡ଼ି ଯେନ୍ ହେବା, ସେନୁ ସିଧା ଆପଣମାନଙ୍କୁ ଦେଖାମା। ଆଉ ତ ଦେଖି ନା ହୁଏ, ସିଧା ସେନୁ ଦେଖାମା। ଆର୍ କିଛି ନାଇଁ କହବାର୍ ଚାହେଁ, ଆପଣମାନେ ଦେଖିବେ, ଆଉ ମୁଇଁ କିଛି ନାଇଁ କହେ। ଚାଲୁନ୍, ସେନୁ ସିଧା ଦେଖମା। ତ ଇଟା ଡ୍ୟାନ୍ସ ଟିକେ ଦେଖିଦିଅ, ତାରପରେ ଯିମା ଆମେ ପଡ଼ିଆକେ, ଆର୍ ସେନୁ ଆପଣମାନଙ୍କୁ ଦେଖାମା। ଡ୍ୟାନ୍ସ କେନ୍ତା କରୁଛନ୍ ଯେ ଦେଖିଦିଅ। ପୁରା ପୁରା ଗର୍ଜି ଉଠୁଛେ ମା ଦୁର୍ଗାର ପୂଜା ଓ ଆଳତି। ପୂଜା ମଣ୍ଡପ ପାଖେ ଭାବ ଓ ଭକ୍ତି। କାଣା କାଣା ପ୍ରୋଗ୍ରାମ ହଉଛେ ଯେ ଆପଣଙ୍କୁ ସବୁ ଦେଖାମା, ଭିଡିଓରେ ଲାଷ୍ଟ ତକ୍ ବନେଇଥଉନ୍। ଆର୍ ଭିଡିଓ ଯଦି ଭଲ୍ ଲାଗ୍ବା, ଭିଡିଓକେ like, comment, share and subscribe କରିଦେବେ। ଆଳତି କଲେ 10 ଜଣ। ହେ ଦଶଗ୍ରୀବ-ବିଂଶବାହୁ ଲଙ୍କେଶ୍ୱର ଦଶାନନ, ଆଜି ରାଜକାର୍ଯ୍ୟ ଆରମ୍ଭ କରିବା ପୂର୍ବରୁ ଆମର ଇଷ୍ଟ ଦେବ ହେଉଛନ୍ତି ଦେବଦେବ ମହାଦେବ, ତାକୁ ପ୍ରଥମେ କରିବା ସ୍ମରଣ। ବାୟୁମଣ୍ଡଳରେ ଯାହାର ଦରବାରୀ, ଯାହାର ଦରବାରୀ ଲକ୍ଷ ଲକ୍ଷ ଦେବ ଭେଦ କରିପାରେ, ତା ସହିତ ସମକକ୍ଷ ରହି 14 ବ୍ରହ୍ମାଣ୍ଡରେ ନୁହେଁ। ଲଙ୍କେଶ୍ୱର ନାମେ ବିଦିତ ଏହି ମଣ୍ଡଳ। ଲଙ୍କେଶ୍ୱର ଦଶାନନ ନାମେ ବିଦିତ ଏହି ବିଶ୍ୱମଣ୍ଡଳ। କେବଳ ଶୁଣିଲା ମାତ୍ରକେ ଗଗନ ପବନ ହୁଏ ଶଙ୍ଖୀଭୂତ। ଯାହାର ଚକ୍ଷୁ ଭିତରେ ସୂର୍ଯ୍ୟ ଚନ୍ଦ୍ର ହୁଅନ୍ତେ ଆଘାତ। ଓ ସେଇ ତ୍ରିପୁରାଧିପତି ମହାରାଜ, ଚାରି ଗୁଣ ଯୁଦ୍ଧ ରାଜା କରିଥିଲେ ନିମନ୍ତ୍ରଣ। ମହାରାଜ। ନିମନ୍ତ୍ରଣ କରିଥିଲେ। ଅବଶ୍ୟ ମହାରାଜ। ମହାମନ୍ତ୍ରୀ। ମହାରାଜ। ହୃଦୟ ମୋର ହେଲା ବିଦାରିତ, ନ ପାରିଲି ସମ୍ଭାଳି ମୁହିଁ। ଜନକ ମହର୍ଷିଙ୍କ ସ୍ୱୟଂବର ସଭା ମଧ୍ୟେ ଯାଇ ଉପସ୍ଥିତ ହେଲି। ମହାରାଜ। ଆଶ୍ଚର୍ଯ୍ୟଜନକ ମହାମନ୍ତ୍ରୀ। ମଣିମା। ଦେବ ଦେବ ମହାଦେବ, ମୋର ଇଷ୍ଟ ଦେବଙ୍କ ଶିବ ଧନୁ ଭଗ୍ନ କରିବା ପାଇଁ କରିଥିଲି ପ୍ରତିଜ୍ଞା। ଦେବ ଦେବ ମହାଦେବଙ୍କର ଶିବ ଧନୁକୁ ଭଗ୍ନ କରିବା ପାଇଁ ଯାଇଥିଲେ ସ୍ୱୟଂବରକୁ ମହାରାଜ। ହଁ। ତାପରେ ଦେବ ବ୍ରହ୍ମାଙ୍କ ଠାରୁ ପାଇ ଆସିବାର ଦେବ ଦେବ ମହାଦେବ ମହାରାଜ ଇଷ୍ଟ ଦେବ ଶକ୍ତି ପ୍ରଦାନ କରିଛନ୍ତି ବିଂଶ ବାହୁ ଦଶାନନେ। ହେଲେ ଆଶ୍ଚର୍ଯ୍ୟଜନକ ମହାମନ୍ତ୍ରୀ। ମହାରାଜ। ନ ପାରିଲି ଭାଙ୍ଗି ମୁହିଁ ସାମାନ୍ୟ ସେଇ ଜରାଜୀର୍ଣ୍ଣ ଶିବାସର। ମହାରାଜ। ସେଇ ଜରାଜୀର୍ଣ୍ଣ ଶିବଧନୁ ପିନାକୀ ଧନୁକୁ ଭଗ୍ନ କରିପାରିଲେ ନାହିଁ? ନା। ମହାରାଜ। ପ୍ରତିଜ୍ଞା କରୁଛି। ମହାରାଜ। ପ୍ରତିଜ୍ଞା କରୁଛି। ମହାରାଜ। ଧ୍ୱଂସ, ଧ୍ୱଂସ କରିଦେବି। ମହାରାଜ। ସସାଗର ତ୍ରିଦଶ ମଣ୍ଡଳୀଙ୍କୁ। ସମୟକୁ ବୀକ୍ଷଣ କରି ଉଚିତ ଶାସ୍ତି ଦେବି ସେହି ମୂର୍ଖ ଦେବଦେବ। ଆପଣଙ୍କ ଠାରୁ ସୁନିଶ୍ଚିତ ପଳାୟନତାର। ଅତ୍ୟାଚାରୀ ପାପିଷ୍ଠ ରାବଣ ବାରମ୍ବାର ଅସହ୍ୟ ତାର ଅହଙ୍କାର, ଅତ୍ୟାଚାର ସୀମା ଲଙ୍ଘନ କରୁଛି। ଆଜି ବ୍ରହ୍ମାସ୍ତ୍ର ପ୍ରୟୋଗ କରି ତାର ନିହତ ସୁନିଶ୍ଚିତ ମୋହରି ହସ୍ତରେ। ପ୍ରଭୁ, ନାଭି ମୂଳେ ଅଛି ନା ମୃତ୍ୟୁ। ତାହେଲେ ଠିକ ଅଛି ବନ୍ଧୁ ବିଭୀଷଣ, ଚାଲ ଆଜି ଯିବା ସେ ରଣକୁ, ନିଶ୍ଚୟ ମୋରି ହସ୍ତରେ ହେବ ରାବଣର ବଧ। ମୁଁ ଶୟନ କକ୍ଷରେ ବିଶ୍ରାମ କରୁଥିଲି। କଣ ହେଲା ଯେ ମତେ ଡକେଇ ପଠେଇଲ? ନାରୀ। ସ୍ୱାମୀ। ଆଜି ମୋ ମନ ଟିକେ ଅସ୍ଥିର ଅଛି। କଣ ପାଇଁ ସ୍ୱାମୀ? ବାରମ୍ବାର ଦେବତାମାନେ ଚକ୍ରାନ୍ତ କରି ଆମର ସମସ୍ତ ସୈନ୍ୟମାନଙ୍କୁ ନିହତ କରୁଛନ୍ତି। ଆଉ ମନ ମୋର ଅସ୍ଥିର ଅଛି। ଭଲ। ନିଶ୍ଚୟ ବଦ୍ଧ ହେବ। ପେପର ସହିତ। ଯୁଡ଼ା ପେପର। କର୍ଣ୍ଣ ପେପର ସହିତ। ପାପିଷ୍ଠ ରାବଣ, ଅଛନ୍ତି ମୋର ଜ୍ୟେଷ୍ଠ ଭ୍ରାତା ଶ୍ରୀରାମଚନ୍ଦ୍ର। ଆଜି ସୁନିଶ୍ଚିତ ହେବ ତୋରି ନିଧନ। ଏ ମୂର୍ଖ ରାବଣ, ସମ୍ଭାଳ, ସମ୍ଭାଳ ଏବେ ମୋ ବ୍ରହ୍ମାସ୍ତ୍ରକୁ। ଏଟା ସର୍ଟ ଲାଗେ, ଲଙ୍ଗ ହେନ୍ତା କରି ନା ହୁଏ। ଆଉ ନା ନ। ଅଛି। ଯେ କାଁ 30 ଟଙ୍କା। ଆଉ ଗୁଟେ ଯା ପାର୍ସଲ କରିଦେବୁ, ପଇସା ଦେମି। ନା ଦେଲେ। ତ ଏତ୍କି ଥିଲା ଆଜିର ବ୍ଲଗ୍ଟା, ମାନେ ମୁଇଁ ବ୍ଲଗ୍ଟା ଏଣ୍ଡ ନେକ୍ସଟ ଡେରେ କରୁଛେଁ। ମାନେ ରାତି ତ କୁଷ୍ଠଗୁରୁ ହେଲା, ସେଟା ଦେଖିଗଲୁ, ସେଟା ବି ଟିକେ ଟିକେ ଛାଡ଼ିଦେମା। ସେଟା ଦେଖିଗଲୁ, ଯଦି କପିରାଇଟ୍ ପଡ଼ବା ସେଟା ଛାଡ଼ି ନ ହୁଏ। ସେଟା ଦେଖଲୁ, ରାତିର୍ 2 ବାଜିଗଲା। ସେଟା ଦେଖିକରି ଆସ୍ଲୁ ବେଲେ ବ୍ଲଗ୍ ଆରୁ ଏଣ୍ଡ କରି ନା ପାରିନ, ଝୁମରା ଲାଗୁଥିଲା ବେଲେ ଶୁଇ ଶୁଆ ପଡ଼ଲି। ତ ଯଦି ଆଶା କରୁଛେଁ ସମସ୍ତଙ୍କୁ ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗଲା, ଭିଡ଼ିଓକେ like, comment, share and subscribe କରିଦଉନ୍, ଆର୍ ଆପଣମାନଙ୍କର ପ୍ୟାର ସପୋର୍ଟ ଟିକେ ଦଉନ୍, ଯେନ୍ଥିର୍ ଲାଗି କି ମତେ ଭଲ୍ ଲାଗ୍ବା। ଆର୍ ନୋଟିଫିକେସନ୍ ବଟନ୍କେ ଅଲ୍ରେ ସେଟ୍ କରୁନ୍, ଯେନ୍ଥିର୍ ଲାଗି କି ମୁଇଁ ପହଲା ଭିଡ଼ିଓ ଛାଡ଼ଲେ କି ଆପଣଙ୍କର ନିକେ ନୋଟିଫିକେସନ୍ ଯିବା ଆର୍ ଆପଣ କ୍ଲିକ୍ କରି କରି ସେଟାକେ ଦେଖିପାରବେ। ତ ଏତ୍କି ଥିଲା ଆଜିର ବ୍ଲଗ୍ଟା। I Hope ଆପଣମାନଙ୍କୁ ଭଲ୍ ଲାଗିଥିବା। ଜୟ ମା।